ཀྱེ། ནོར་བདག་འཛམ་གླིང་བཀོད་ཀྱི་རྒྱན་ནས། འདིར་ཕྱག་ཡོངས་འགེབས་པའི་ཕྱིར། འོད་ཟེར་ལྕགས་ཀྱུ་ལྟ་བུ་ཅན། ཁ་ལན་རྡོ་ཡི་ལྕགས་ལང་། སྟེང་ཕྱོགས་ལྷ་ཡི་གོས་ཡོངས་ཁེབས། འོག་ཕྱོགས་ཀླུ་ཡི་ནོར་ཡོངས་ཁེབས། བར་གྱི་མི་ཡི་བུ་ཡོངས་ཁེབས། འཇིག་རྟེན་ཁམས་ཀྱི་སྲས་ཡོངས། འཛམ་བུ་གླིང་གི་ཆོས་ཡོངས་ཁེབས། བ་ལང་སྤྱོད་ཀྱི་ནོར་ཡོངས་ཁེབས། སྒྲ་མི་སྙན་གྱི་ཆོས་ཡོངས་ཁེབས། རྒྱ་གར་རྒྱལ་བའི་འབྲས་ཡོངས་ཁེབས། རྒྱ་ནག་རྒྱལ་བའི་ཇ་ཡོངས་ཁེབས། རོང་བ་རྣམས་ཀྱི་གནས་ཡོངས་ཁེབས། འབྲོག་པ་རྣམས་ཀྱི་མི་ཡོངས་ཁེབས། རྒྱལ་སྲིད་སྣ་བདུན་ཡོངས་ཁེབས། བཀྲ་ཤིས་རྟགས་བརྒྱད་ཡོངས་ཁེབས་ཅིག། རིན་ཆེན་སྣ་བདུན་ཡོངས་ཁེབས་ཅིག། བཀྲ་ཤིས་རྫས་བརྒྱད་ཡོངས་ཁེབས་ཅིག། དབྱིག་ལྔ་ཡང་རྣམས་གཅིག་ཀྱང་མ་ལུས་པ། སྟེང་འོག་ཕྱོགས་མཚམས་ཀུན་ནས་འོང་། ཡང་རྟེན་འདི་དག་ཐམས་ཅད། ཐིམ་ནས་གཉིས་སུ་མེད་པར་གྱུར། ཡང་ཀུན་འཕེལ་ནས་ནང་ནང་། ཡུལ་ཡང་ཅན་ཚེ་ནང་དུ་སོང་། ས་ཆ་ཡུལ་ཕྱོགས་ཐམས་ཅད། བཀྲ་ཤིས་ཡང་ཀུན་ཁྱབ་པར། སོ་སོ་ཆུ་བོ་ལྷ་རྒྱལ་ལོ།